ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ ምን እንዴ አትሌኮ፣ እግል ዮም 14 ኖቨምበር ሰነት 2021 ዱሉይ ለሀለ አክባር ክሰልፍ አርእስ አክባር። ዮም እብ አጋ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። ሓክመት አቅሊም ቅብለት በሐር ቀያሕ ምስል መስኡሊን ምዴርየት አፍዐበት አምሐበረት። እት አቅሊም ምግብ ለተሐረው እዳርይን ዲብ በርናምጅ ዐማር ክምሰል ከድሞ አከደው። ሕኩመት አቶብያ፣ አሜሪካ ዲብ ኤረትርያ ለፈርደቱ መነዕ አፍራድ አትዐገበት። 26ይ ወዕለ ሓለት ጀው ግላስጎው ተማ። ዲብ ኤኳዶር ዲብ ስጅን እበ ቀንጸ ነዐር ሰብዐ ነፈር ቀተለው። ምን አርእስ አክባር ዲብ ተፋሲሉ። ዮም ዲብ መራክዝ ፍሑስ ወክልኩል አቃሊም ምግብ ወጋሽ ባርካ እብ አጋ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ሰለስ ምን አቅሊም ምግብ በህለት መራክዝ ፍሑስ አርበዕተ አስመራ፣ ሰምበል ወሽከቲ፣ ኦሮት ህዬ ምን መርከዝ ክልኩል አዴበረ አቅሊም ጋሽ ባርካ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 17 መዋጥን ምን አቅሊም ግብለት፣ ስስ ህዬ ምን አቅሊም ምግብ እብ ዓመት 23 መዋጥን እንዴ ሐየው አስክ መሳክቦም ሱርሓም ህለው። ወድ 105 ሰነት ክምሰልሁመ ወድ 80 ሰነት ወክልኦት እናስ ወወለት 67 ሰነት እሲት ምን አቅሊም ምግብ ህዬ ትወፈው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 7055 ባጽሕ ሀላ። 6862 ምን እሎም እንዴ ሐየው ለትሳርሐው፣ 51 ለትወፈው ወ142 ህዬ አስክ እለ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት 14 ኖቨምበር ሰነት 2021። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ምን ዮም 9 አስክ ዮም 11 ኖቨምበር ዲብ ምዴርየት አፍዐበት እተ ወዴተ ዝያረት ሽቅል፣ ዲብ ፈዓልየት በራምጅ ዐማር ወዶር መጅተማዕ ለረከዘ እጅትማዓት ወዴት። ዲብ መዲነት አፍዐበት ምስል ዐበይ ዐድ፣ ልጃን፣ መስኡሊን ዳሕያት፣ መስኡሊን አጅህዘት ሕኩመት ወብዕዳም ዲባ ለወዴቱ እጅትማዕ አሰይደ አስመረት፣ አደቀቦት መትነዛም ሸዐብ፣ ዶሩ ዲብ አርሀዮት ነዋቅስ ከደማት እጅትማዕየት፣ በራምጅ ነዳፈት ድዋር ወአሀምየት ዓፍየት፣ ሸቲል ዕጨይ ወዲብ ሓለት ጀው ወድዋር ለቡተ መንፈዐት፣ ወመምርሕ ማልየት ዲብ ፍዕል ሐቆ ኢወዕለ ለአሰብቡ መሓግዝ ዲቡ ሀድገት። ዲብ ሽቢህ መዳይን ወዳሕያት ዲብ ሐረከት ሰላዲ ጀረ ለጸንሐ መሻክል፣ ክምሰልሁመ ሸዐብ ለለአፈግረ ግሩሽ ሐብሬ ዋድሐት ዶል ኢተአለበ፣ ተመጽኡ ለህሌት መሻክል እግል ልትሸነክ፣ ምስዳራት እግል ልትነሰእ ወእብ ለትወቀለት እግል ልትከደም ዲበ ክምሰልቱ ለሐበረት አሰይደ አስመረት፣ ዐባይ ዐድ፣ ክምሰልሁመ ዲብ ለትፈናተ ደረጃት መስኡልየት ለህለው መስኡሊን፣ ወእብ ዐቢህ ህዬ ሸዐብ ዶሮም እግል ልወቅሎ ትፋኔት። እምበል እሊመ አሰይደ አስመረት፣ ተየልል ምዴርያት ናቅፋ፣ ቅሮረ ወአዶብሐ እንዴ ጋንሐት፣ ክምሰል መርጀዕየት ከደማት ተህይብ ለህሌት እስብዳልየት አፍዐበት ሐቆ ርኤት፣ ለእስብዳልየት ናቅስ ምነ ለሀለ አላት ወብንየት ተሕትየት ሐል እግል ልትባሰር እሉ፣ ምስል መስኡሊን ወሐካይም ጋሜት ዲቡ። አስክ እዳረት ደዋዬሕ ቀላመት እንዴ ጌሰትመ፣ እብ መባደረት ስካን ለአትሸቃ መጸበሪ ዐመሲ ወሐማይም እንዴ ርኤት፣ ምስል ስካን ዲብለ ወዴት ተህድግ፣ ዲብ ምህሮ ወዓፍየት ገብእ ለሀላ ጅህድ ክመ ለልትሐዘ ፍገሪት ጀላብ እግል ትትረከብ ምኑ፣ ሸዐብ እብ ዋጅብ ዶል ኢልትነፈዕ እቡ ክምሰልቱ ሐቆለ ሸርሐት፣ አንሳት ዲብ ተዕሊም እግል ልትሓበረ እብ ጀህት ዋልዴን ለልትርኤ ሕውና እግል ልትጄቀቅ፣ ዐባይ ዐድ ወመስኡሊን ዶሮም እግል ለአግዱ ትፋኔት። መሻርከት እብ ጀህቶም መሓግዞም ሐል እግል ልርከብ ለትትቀደሮም ክምሰል ወዱ ሐቆለ አከደው፣ ዲብ መጃል እትሳላት፣ መዋሰላት ወወጀዶት ማይ ሲቶ ለሀለ መሓግዝ ሕሉል እግል ልትባሰር እግሉ ትፋነው። እት አቅሊም ምግብ ምን 7 ኖቨምበር እንደ አስተብዳ፣ ዲብ 83 እዳረት ደዋዬሕ እተ ገብእ ለሀለ ሕርያናት ለአትሐረው መስኡሊን ዳሕያት፣ በራምጅ እዳረት ወዐማር እግል ልስኔ ለረፍዕወ መስኡልየት እብ በቃዐት ዲብ ፍዕል እግል ለአውዑላ ዱሉያም ክምሰልቶም አከደው። ለሽቅል ሕርያን ምን ዮም 13 አስክ ዮም 14 ኖቨምበር ዲብ እዳራት ደዋይሕ ቤት መኻእ፣ ማይ አፍራስ፣ ዊና፣ ምግባይ ሰከን፣ ማይ ጭሖት፣ ማይ ወላኩ፣ ልምዓት፣ ምሕራም ጭራ፣ ኤክስፖ፣ ዕዳገ ዐርቢ፣ ሓርነት፣ ዐዲ ሰግዶ፣ ካምቦቦሎ፣ ዐዲ ሀብተስሉስ፣ ሽንዱብሉቅ፣ ዐዲ ሽማገሌ፣ ጸዕደ ክርስትያን፣ ወኪ፣ ደቂ ሰብ፣ ደፈሬ፣ ዛግር፣ ሕምብርቲ፣ ላጌን ወመርሐኖቱ ገብእ ለአስመና። ኤሪና መቃበለት ለወዴት ምስሎም ሐዳይስ መስኡሊን ዳሕያት እንዴ አምነዮም ለሐረዮም ሸዐብ እብ ነሳሐት ወመዕጸም እግል ልክዶሙ ዱሉያም ክምሰልቶም ሐቆለ ሸርሐው፣ ዲብ ፍንጌ መአሰሳት ሕኩመት ወሸዐብ ክምሰል ክብሪ እንዴ ገብአው ምኖም ለልጠለብ ክምሰል ለአተሞ አከደው። ዲብለ ሸቅል ሕርያን ከሊመት ለአስመዐው መስኡሊን ዳሕያት እብ ጀህቶም፣ ሸዐብ መስኡሊኑ እግል ልሕሬ ለአርአዩ ንዛም ወለባበት ፈዛዐቱ ለለርኤ ክምሰልቱ ዲብ ሸርሖ ሐምዴሆም ቀደመው። እዳራት ደዋይሕ ዐዲ ንፋስ፣ ዐዲ አበይቶ፣ ዐዲ ሙሳ፣ ሐዳስ፣ መካነ ገነት፣ ብርሃን ዐይኒ፣ ዓዜን፣ ዝባን በዱ፣ ኳዜን፣ ዐዲ ረጊት፣ ዐዲ ዐደንጎዳ፣ ዐዲ ሻካ፣ አርበረቦዕ፣ ግሌዕ፣ ጠማሜዕ፣ ትረዲሺ ክምሰልሁመ ጸሎት ወሐዲሽ ዐዲ ለልትረከበ ዲበን እዳራት ደዋይሕ ቀደም እለ ዲብ ዮም 7 ኖቨምበር መስኡሊነን ክምሰል ሐረያ ለልትዘከር ቱ። ሀደፍ ናይ እሊ እብ ሰበብ ፈርሀት ምን ኮቪድ 19 እብ ሰነት ለትራየመ ሕርያን፣ እግላ ምን ሰነት 2017 ዲብ ሽቅል ለጸንሐው ወናይ ክድመት ወቅቶም ለአትመመው እግል በደሎት ገብእ ዲብ ሀላ፣ አስክ ደንጎበ ናይ እሊ ወሬሕ ጎነ እግል ለአተላሌ ክምሰልቱመ እሙር ሀላ። ሕማም ስከሪ ወአሻይሩ እግል ጋብሆት ዲብ ንዛም ወሙነት መትሓፋዝ ወትሉሊት ሐረከት ገሮብ እግል ኒዴ ክምሰልሁመ፣ ወለፍ ሰጃይር ወሲቶ ከምረት ምኑ እግል ንትራየም ወጠንያይ መሕበር ስከሪ ኤረትርያ አትፋቀደ። ተፋሲል እሊ ከበር ምን መንሱር ዐስማን እግል ልትቀደም እግልኩም ቱ። ሕማም ስከሪ ወአሻይሩ እግል ዳፈዖት፣ ዲብ ንዛም ሙነት መሓፈዘት ወትሉሉይ ሐረከት ገሮብ እግል ልግበእ፣ ክምሰልሁመ ወለፍ ሰጃይር ወሲቶ ከምረት እግል ልብጠር ወጠንያይ መሕበር ስከሪ ኤረትርያ አትፋቀደ። መስኡል ለመሕበር ዶክተር ጎይትኦም መብራህቱ ምስል ኤሪና እተ ለወደዩ መቃበለት፣ ሰበብ ሕማም ስከሪ ብዝሐ ስከር ዲብ ደም ክምቱ፣ እሊ ህዬ እት ቀበት ቀያሕ ካፊ ኢንሱሊን አፍረዮት ዶል ለአበጥር ለተለ ክምቱ ወደሐ። ለአግደ አሻይር ሕማም ስከሪ፣ ነቃሰት ሒለት ወሜዛን ገሮብ፣ ሸፋገት ሽን፣ ጽምእ ክም ከምክም እንደ ሸርሐ ህዬ፣ ሕማም ስከሪ፣ ጀልጠት፣ ዐወር፣ ሕማም ልብ፣ ደዓፈት ክልኦት ወመትቀራጭ እግር እግል ለአትለ ክም ቀድር አፍሀማ። ዲብ ዐድነ፣ ሕኩመት ዲብ መጃል ዓፍየት እብላ ወዴቱ ፊራሮ ገዚፍ፣ ብዝሓም ለለዐዱ ሕማማት ክም መላርየት፣ ስዕለት ዐባይ፣ ኤድስ፣ እንካኒፎ፣ ፖልዮ ወብዕዳም እት ሐን መራቀበት ገብኦ እት ህለው፣ እብ ጀህት ብዕደት ሕማም ስከሪ እት ወስክ ክም መጽአ ለሐበረ ዶክተር ጎይትኦም፣ ዲብ ዐድነ እግል ሐማይም ስከሪ ሕር ከደማት ሕክምና ወደዋ ክም ልትሀየቦም፣ እብለ ሰበብ ህዬ ኤረትርያ ሐተ ምንላ ክም መሰል ለልትዘከረ ድወል አፍሪቅያ ክምተ ሸርሐ። ዲብ ዐድነ ዐደድ ሐማይም ስከሪ እብ ጌማም ዝያድ 100,000 ክምቱ፣ ምናተ፣ ዲብ እድንያይ መሕበር ስከሪ ለትሓበረው ወናይ መትአመሪ ከርድ ለጸብጠው 15,000 ሌጠ ክምቶም እንደ ሸርሐ ህዬ፣ ዲብ መሕበር መትከምካም ፈዋእድ ብዙሕ ሰበት ቡ፣ ሕማም ስከሪ ለቦም መዋጥኒን እንደ ትሰጀለው ፈዋእድ እግል ልርከቦ ተሐሰበ። ዶክተር ጎይትኦም ዲብ ደንጎባ፣ ዓለምና እት ሹቁል ለህላ ገሽለት ኮሮና ቫይረስ፣ ሕሙማም ስከሪ ለእግዳ ለልደምዖ ሰበት ቶም፣ እግል ደሐኖም ማስክ ወነዳፈት እግል ሊደው አትፋቀደ። ወጠንያይት አምዕል ስከሪ፣ ከደማት ሕማም ስከሪ ዲብ ኩሉ እግል ልብጸሕ እበ ትብል ስቅራት፣ እብ ደረጀት እዲና እግል 34 መረታ፣ እብ ደረጀት ወጠን ህዬ እግል 21 መረታ ትትፈቀድ ህሌት። ነሐምደኪ መንሱር ዐስማን። ዮም ዓመት እግል ጀርቤ ለትዘርአ እብ መአሰሰት ብሑስ ዝርአት ሐልሐሌ ለተሀየበዮም ዘሪእ ዜድ እድር፣ መንፈዐት ብዝሕት ክምሰል ረክበው ምኑ ሐረስቶት ምዴርየት ሰገነይቲ ሸርሐው። ቀደም እላ፣ ምስለ ዘርእ ለለአትአምር ተእሂል ክምሰል ተህየበዮም ለሸርሐው ሐረስቶት፣ ዲብ እላ ሰልፋይት ጀርቤሆም ለረክበወ ተጅርበት ምን ሰእዮቦም ወለዐል ክምሰል ረክበወ ሐበረው። ዲበ መደት ሰልፍ ለዘርእ እግሎም ጀዲድ ሰበት ዐለ፣ እሱፋም ምኑ ክምሰል ዐለው ምን ገጽ ሐር ላኪን፣ እብ ትሩድ ካድም ሕበር ዲብ ቀበት ሰለስ ወሬሕ ፍረ ሰበት ሀበዮም ለመንፈዕቱ ዝያደት ክምሰል ፈህመወ ለሐረስቶት እብ ተውሳክ አትአመረው። መስኡል መክተብ ሐርስ ዲበ ምዴርየት አሰይድ እያሱ አሰፋው እብ ጀህቱ፣ እትለ ሐልፈተነ ከረም ዮም ዓመት ዲብ 27 ሄክታር ዘርእ ዜድ እድር ክምሰል ሐርሰው፣ ዲብ ክሉ ዲቡ ለትዘርአ አራዲ ህዬ፣ አራዲ ቀሪም ህዬ ዝላም ካፍየት ሰበት ዘልመት ዲብ ደረጀት ፍሬ ወበቲክ ባጽሕ ክምሰል ሀለ ወድሐ። ዘርእ ዜድ እድር እምበላ ዲብ እቅትሳድ ለቡተ ፋኢደት፣ ዲብ ረሸዶት ትርበት ክምሰልሁመ ዕንቦባሁ እግል ደማነት ነብረ ንህብ ሰኒ ክምሰልቱ ለሐበረ አሰይድ እያሱ፣ ክምሰል ትዘርአ ተዐብ ብዞሕ ሰበት አለቡ፣ እተይ ሰኒ ክምሰል ረክቦ ምኑ አፍሀመ። አሰይድ እያሱ ዲብ ደንጎበ እብ ሐረስቶት ከብተ ሰኔት ራክብ ለሀላ ዘርእ ዜድ እድር ዲብ ለመጽእ አውካድመ፣ እት አራዲ ርሒብ እግል ልትዘረእ ወልትለመድ ስታት ክምሰል ሀለ እግሎም ዲብ ለአፍህም፣ ለልትረከብ እተይ ሐረስቶት እበ ለልአከስብ ዐውል ሰኒ፣ ሕኩመት ኖሰ እግል ትትዛበዩ ምኖም ክምሰል ተአከደ። ሓይሳም ወሓይሳት ሐቆ እለ መዐደይት ህዬ እብ አክባር ካርጅ። ሕኩመት አቶብያ፣ እዳረት አሜሪካ ዲብ ዮም 12 ኖቨምበር ዲብ ኤረትርያ ለአወጀቱ ምን ቃኑን በረ ላቱ መኔዕ ዲብ አፍራድ ሳቀት። ውዛረት ካርጅየት አቶብያ፣ ማለ ሰንበት ንኢሽ 13 ኖቨምበር እተ ለአፍገረቱ ሸሬሕ፣ ሕኩመት አቶብያ ዲብ መጅተማዕ እዲነ ለቀደመተ ሸክወት ምንመ ኢህሌት፣ አቶብያ ቀደይ ኖሳ እበ ከስስ ዲብ ኤረትርያ ለአትቀረረ መኔዕ ቃኑንየት ክምሰል አለቡ ሐቆለ ሸርሐት፣ እለ ምስዳር እግል ትትነሰእ ሰልጠት ወሕቁቅ ለበ ሕኩመት አቶብያ እንዲኢኮን፣ ብዕድ ዎሮመ በዐል ሒለት እግል ሊደዩ ክምሰል ኢወጅብ ሐበረት። ለሸሬሕ እንደ አትላ፣ ሕኩመት አቶብያ፣ ሕኩመት ኤረትርያ እግል ዳይመት ሰላም አቶብያ ለተዐንቅፍ ተ ለልብል ረአይ ክምሰል አለበ ዲብ ወዴሕ፣ ለአግደ ፈርሀት ሰላም አቶብያ ወመንጠቀት ቀር አፍሪቅያ ጋብእ ለሀላ ክራም ወያኔ ክምሰልቱ ዲብ ለአክድ፣ መጅተማዕ እዲነ ለለሐምርግ አፍዓል ናይለ ሐሽም እርሃብ ሰበት ኢሳቃ፣ ለሓለት ዝያድ ትትሐባለክ ክምሰል ህሌት ወድሐ። ሕኩመት አቶብያ ዲብ ደንጎበ ሀደፍለ መኔዕ ሰላም ለለሐምርግ አፍዓል እግል ክርዐት ለቀስብ ሐቆመ ገብአ፣ ለእብ አሜሪካ ወመጅተማዕ እዲነ መኔዕ እግል ልግበእ ዲቡ ወምኑ እንደ ሐልፋመ ምስዳራት ትሩድ እግል ልትነሰእ ዲቡ ለወጅብ ክራም ወያኔ ሌጠ ክምሰልቱ ትሳደቀት ዲቡ። እት መዲነት ግላስጎ ስኮትላንድ ገብእ ለአስመና ሐድ 200 ደውለት ለሻረከየ ዲቡ እድንያይ ወዐለ ሓለት ጀው እበ ክሉ ለኢለአሸቄ ለአትበህለ ቀራር ተማ። ዲብለ ወዐለ እብ ስናዐት ለተጀረየ ወጽጉባት ድወል መትነፍዖት ለአግደ ዔማት ካርቦን ላቱ ፈሐም እግል ልንቀስ ዲብ እትፋቅ ምንመ በጽሐያ፣ ዲብ ተጠውር ለህለያ ድወል ላኪን፣ ዲብለ እትፋቅ ለበንተ መቃወመት ሻርሐት ህለያ። ለእትፋቅ ዲብ ክርዐት ሐፋነት ጀው ዶር ሰኒ እግል ለሀለ እግሉ ለልስኤ ምንማቱ፣ ዔማት እተይ መሕበራይ እቅትሳደን ዲብ ፈሐም ለለአተንክብ ድወል ዲብ ፍዕል እግል ለአውዕላሁ ለህሌት መቅደረት ጨባብ ክምሰልታ፣ ሰብ መቅደረት ምን ጽባብሖም ጌማሞም ለሀይቦ ዲብ ህለው። እብሊ ህዬ፣ እትሊ እግል መደት ክልኤ ሳምን ለአተላለ 26ይ እድንያይ ወዐለ ጀው ለአትበጽሐ እትፋቅ፣ መዐንቅፋይ ክምሰል ዐለ ዲብ ልትቀየም፣ ዲብ ፍዕል እግል ልተርጀም ክምሰል ኢቀድር ብዝሓም ጀሃት ለሐዝሮ ህለው። እብ እቅትሳድ ለአጠወረየ ድወል፣ ዲብ ተጠውር ለህለየ ድወል ተቅይር ሓለት ጀው፣ ዲብ ክርዐት ለአሰደ ማል እግል ለሀባ፣ ዲብለ ቀራር ገለድ ምንመ ትበይአ፣ ቀደም እላ እሊ ለመስል ሀደፍ እግሉ ለአትበይአ ገለድ፣ ዲብ ፍዕል ሰበት ኢወዐላ አዜመ ፈዓልየቱ ዲብ ሸክ ክምሰልተ ልትሸራሕ። 27ይ ወዐለ ሓለት ጀው እዲና ዲብ ሰነት 2022 በህለት እተ ትመጸነ ሰነት ዲብ መዲነት ሸርመሼክ መስር እግል ልግበእ ክምሰልቱ እሙር ህላ። ማሌ 13 ኖቨምበር ዲብ ኤኳዶር ዲብ ስጅን እብለ ጀረ ደግሽ ሐድ ሰብዐ ነፈር ክምሰል ቀተለው ትሸርሐ። እብ ሰበብለ ዲብ መንጠቀት ጉያስ ዲብ ፍንጌ ቅዋት አምን ወአሲሪን ለጀረ በአስ 25 ብዕዳም ክምሰል ጃርሐው ወዲብ መምተለካትመ ደማር ዐባይ ጃርየት ክምሰል ህሌት ሰብ ሰልጠት ኤኳዶር ሕቡራም ህለው። ለደግሽ አሲሪን እግል ልህረቦ ዲብለ ለጀረበው ዲቡ ወክድ ክምሰል ቃንጻ መስኡሊን አምን ናይለ ደውለት እኩዳም ህለው። እተ ሐልፈ ወርሕ ሰብተምበር ዲብ እለ መንጠቀት እለ እብለ ጀረ እሊ ለመስል በአስ አርወሐት ብዝሓም አንፋር ክምሰል ፈኔት ለዘክረ ተቅሪር፣ እትለ ሰነት እለ ዲበ ደውለት እሊ ለመስል ደግሽ እቡ ዝያድ 300 ነፈር ክምሰል ቀተለው ለአክድ። ሕኩመት ኤኳዶር ዲብለ ዲብ እብ ደጋጋም ነዐር ልትርኤ ዲቡ ለሀላ ባካት ወሱክ ቅዋት አምን ወዴሽ እት ፍርርት ክምሰል ህሌትመ ለከበር እብ ተውሳክ ወዴሕ። ሓይሳም ወሓይሳት መተቅብለትና አክባር ቀደም አተምም፣ አርእስ አክባር እብ ድግማን። ዮም እበ ገአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። ሓክመት አቅሊም ቅብለት በሐር ቀያሕ ምስል መስኡሊን ምዴርየት አፍዐበት አምሐበረት። እት አቅሊም ምግብ ለትሐረው እዳሪይን እት ሰርገል በራምጅ ዐማር ክምሰል ከድሞ አከደው። ሕኩመት አቶብያ አሜሪካ ዲብ ኤረትርያ ለፈርደቱ መነዕ አፍራድ አትዐገበት። 26ይ ወዐለ ሓለት ጀው ግላስጎ ተማ። ዲብ ኤኳዶር ዲብ ስጅን እበ ቀንጸ ነዐር ሰብዐ ነፈር ቀተለው። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።